ສະຫວັດດີຈ້າ ມື້ນີ້ສາວໜຶ່ງຊວນພີ່ນ້ອງກິນ ສົ້ມຕຳປາລ້າເຜັດໆນົວໆ ປີກໄກ່ຍ່າງ ຜັກເຮົາມື້ນີ້ມີຍອດກະຖິນ ກະຈຽບ ຜັກກາດດອກ ມະເຂືອຍາວ ມາລົງມືກິນກັນເລີຍຈ້າ. ດຽວຫຍຸ້ມສົ້ມຕຳເຜັດໆກ່ອນເນາະ. ອຸ້ຍ ມະກອກເສັ້ນສັບເດີຈ້າມື້ນີ້. ແຊບໆນຳກັນຈ້າ. ໃຜຢາກຕາແຈ້ງມາຫຍຸ້ມສົ້ມຕຳນຳສາວເລີຍຈ້າ. ປີກໄກ່ແກ້ເຜັດເນາະ. ຂະໜົມຈີນຈຸ້ມນ້ຳຕຳນົວໆຈ້າ. ກະຈຽບເຜັດ. ມື້ນີ້ບໍ່ມີຊະອົມ ກິນຍອດກະຖິນແທນ ແຊບຄືກັນ. ຍອດກະຖິນມັນຫວານເດ້ຈ້າ. ຈຸ້ມນ້ຳຕຳຊ່ຳໆເລີຍເນາະ. ຫຍຸ້ມໄປທາງໃດກໍພໍ້ແຕ່ບັກພິກເນາະ. ບໍ່ເຜັດກໍບໍ່ແຊບ ສົ້ມຕຳກໍໄດ້. ກິນເຜັດໆ ແຂ່ງກັບອາກາດຮ້ອນໆ ບ້ານເຮົາເນາະ ອັນໃດຊິເຜັດຮ້ອນກວ່າກັນວ່າຕິ. ໄດ້ກິນສົ້ມຕຳປາລ້າເຜັດໆ ລະຊ່ວງຈ້ະ. ຂອບຄຸນການຕິດຕາມຮັບຊົມ ໄວ້ພົບກັນໃໝ່ຄລິບໜ້າເຈົ້າ ສະຫວັດດີເຈົ້າ.